ܐܫܬܐ ܡܠܐܟܘ̈ܢ، ܫܡܝ ܝܠܗ edit. ܐܫܬܐ ܡܠܐܟܘ̈ܢ، ܫܡܝ ܝܠܗ edit، ܒܬ ܡܩܪܝܢ ܠܘܟܘܢ ܐܦܣܝ̈ܐ ܣܪܛ 11. ܐܕܝܘܡ ܬܢܝ ܕܪܫܐ ܕܐܫܥܝܐ، ܕܪܫܐ ܕ9. ܓܘ ܕܪܫܐ ܕ8، ܫܩܝܠ ܗܘܐ ܠܢ ܥܡ ܡܨܬܐ 6ܒ، ܩܡ ܫܪܝܢ ܗܘܐ ܠܗ ܐܠܘܟܘܢ. ܒܣ ܓܘ ܕܐܘܐ ܕܪܫܐ ܒܣ ܡܢܗܪܝܢ ܐܠܘܟܘܢ ܕܐܟܝ ܕܥܒܕܚ ܟܘܢܫܐ، ܝܥܢܝ ܦܘܠܛܐ ܕܐܢܐ ܚܝܠܐ ܕܩܡ ܦܠܛܚ ܗܘܐ ܠܗ، ܩܡ ܫܪܚ ܗܘܐ ܠܗ ܓܘ ܕܪܫܐ ܕܙܝܠ ܗܘܐ ܠܗ. ܗܠܒܬ ܐܢ ܚܝܠܐ ܕܩܡ ܫܪܚ ܗܘܐ ܠܗ ܓܘ ܕܪܫܐ ܕܙܝܠ ܗܘܐ ܠܗ، ܐܢ ܦܘܠܛ ܗܘܐ ܠܢ F12 ܦܠܛ ܗܘܐ ܠܗ 90 ܢܝܘܬܢ، F23 67 ܢܝܘܬܢ، F13 ܦܠܛ ܗܘܐ ܠܗ 43 ܢܝܘܬܢ. ܡܨܝܬܘܢ ܕܪܝܬܘܢ ܕܪܫܐ ܕ8 ܩܕ ܚܙܝܬܘܢ ܠܗ ܐܢܐ ܚܝܠܐ ܕܐܟܝ ܩܡ ܦܠܛܚ ܗܘܐ ܠܗ. ܗܠܒܬ ܩܡ ܫܪܚ ܗܘܐ ܠܗ ܐܢܐ، ܟܠ ܚܕ ܡܢܗ، ܟܠ ܚܕ ܡܢܗ ܕܐܢܐ ܚܝܠܐ F1 ܝܠܗ ܦܘܠܛܐ ܕܚܝܠܐ ܐܠ ܕܫܚܘܢܬܐ Q1، F2 ܦܘܠܛܐ ܕܚܝܠܐ ܕܫܚܘܢܬܐ Q2، F3 ܝܠܗ ܦܘܠܛܐ ܕܚܝܠܐ ܕܫܚܘܢܬܐ Q3. ܒܣ ܒܢܝ ܡܢܗܪܝܢ ܐܠܘܟܘܢ ܕܐܟܝ ܝܠܗ ܦܝܫܐ ܐܢܐ ܓܠܘܙܐ ܘܣܝܘܡܐ. ܝܥܢܝ ܐܢܐ إشارات ܓܠܘܙܐ ܘܣܝܘܡܐ ܕܐܟܝ ܝܠܗ ܦܝܫܐ. ܐܢ ܐܬܐ ܚܝܠܐ ܥܠ Q1، ܚܝܠܐ ܥܠ Q1 ܐܬܝܐ ܝܠܗ ܡܢ ܡܥܒܕܢܘܬܐ ܕܟܠ ܡܢ ܫܚܘܢܬܐ ܬܪܝܢܬܐ ܘܫܚܘܢܬܐ ܬܠܝܬܝܬܐ. ܫܚܘܢܬܐ ܬܪܝܢܬܐ ܒܝܕܥܐ ܝܠܗ ܚܝܠܐ ܠܫܚܘܢܬܐ ܩܕܡܝܬܐ، ܗܘ ܚܝܠܐ ܝܠܗ ܕܐܡܪܚ F12، ܝܥܢܝ ܡܥܒܕܢܘܬܐ ܕܚܝܠܐ ܫܚܘܢܬܐ ܬܪܝܢܬܐ ܥܠ ܫܚܘܢܬܐ ܩܕܡܝܬܐ. ܐܢ ܚܪܚ ܬܪܘܝ ܫܚܘܢܝܬ̈ܐ ܝܠܗ ܣܝܘܡܐ. ܐܝܓܗ ܕܗܘܝ ܣܝܘܡܐ ܡܥܢܝܐ ܝܠܗ ܡܦܪܬܐ. ܡܥܢܝܐ ܫܚܘܢܬܐ ܩܕܡܝܬܐ ܗܘܠ ܪܚܩܐ ܡܢ ܫܚܘܢܬܐ ܬܪܝܢܬܐ. ܫܚܘܢܬܐ ܬܪܝܢܬܐ ܐܝܬܠܢ، ܡܥܢܝܐ ܫܚܘܢܬܐ ܩܕܡܝܬܐ، ܐܝ ܫܚܘܢܬܐ ܩܕܡܝܬܐ ܪܚܩܐ ܝܠܗ ܡܢ ܫܚܘܢܬܐ ܬܪܝܢܬܐ. ܐܝܓܗ ܕܝܠܗ ܪܚܩܐ ܡܢ ܫܚܘܢܬܐ ܬܪܝܢܬܐ، ܪܚܩܐ ܝܠܗ ܒܨܘܒܐ ܕܓܠܘܙܐ. ܒܚܙܝܐ ܒܨܘܒܐ ܕܓܠܘܙܐ. ܐܝܬܠܢ ܣܪܢܐ، ܣܪܢܐ X Y ܒܘܥܕܐ ܩܡ ܫܩܠܚ ܗܘܐ ܠܢ ܓܘ ܟܘܪܣܐ ܩܕܡܝܐ، ܐܦ ܓܘ ܡܢܗܘܬܐ ܫܩܝܠܐ ܝܬܘܢ ܠܗ. ܐܘܐ ܨܘܒܐ ܝܠܗ ܨܘܒܐ ܣܝܘܡܐ، ܐܘܐ ܨܘܒܐ ܝܠܗ ܨܘܒܐ ܓܠܘܙܐ. ܐܚܢܝ ܫܚܘܢܝܬܢ ܝܠܗ ܥܠ ܣܪܢܐ X. ܐܝܓܗ ܕܝܠܗ ܪܚܩܐ، Q1 ܪܚܩܐ ܝܠܗ ܡܢ Q2، ܒܚܙܝܐ ܣܒܒ ܬܪܘܝ ܣܝܘܡܐ ܝܠܗ، ܒܨܘܒܐ ܕܓܠܘܙܐ ܝܠܗ ܦܝܫܐ. ܩܐ ܒܬ ܗܕܟܐ F12 ܐܟܐ ܡܬܚܐ ܓܠܘܙܐ 90. ܐܦܢ ܝܠܗ ܬܡܐ 90 ܢܝܘܬܢ، ܐܠܐ ܩܐ ܒܬ ܪܚܩܐ ܝܠܗ ܡܬܚܐ ܓܠܘܙܐ 90. ܕܐܬܚ ܫܚܘܢܬܐ ܬܠܝܬܝܬܐ. ܫܚܘܢܬܐ ܬܠܝܬܝܬܐ، ܒܚܙܝܐ ܫܚܘܢܬܐ ܬܠܝܬܝܬܐ ܝܠܗ ܓܠܘܙܐ. ܫܚܘܢܬܐ ܬܠܝܬܝܬܐ ܝܠܗ ܓܠܘܙܐ. ܢܝܫܢܩܐ ܕܝܗ ܝܠܗ ܓܠܘܙܐ. ܩܐ ܒܬ ܗܕܟܐ ܫܚܘܢܬܐ ܩܕܡܝܬܐ ܐܟܐ ܩܪܒܐ ܐܒܬ ܫܚܘܢܬܐ ܬܠܝܬܝܬܐ. ܒܚܙܝܐ F13 ܝܠܗ ܒܐܙܠܐ ܒܨܘܒܐ ܕܣܝܘܡܐ، ܝܠܗ ܒܐܙܠܐ ܒܨܘܒܐ ܕܫܚܘܢܬܐ ܬܠܝܬܝܬܐ، ܒܩܪܒܐ ܝܠܗ ܐܒܬ ܫܚܘܢܬܐ ܬܠܝܬܝܬܐ. ܙܘܡܢ ܐܟܐ ܒܩܪܒܐ ܝܠܗ ܐܒܬ ܫܚܘܢܬܐ ܬܠܝܬܝܬܐ. ܩܐ ܒܬ ܗܕܟܐ F13 ܝܠܗ ܣܝܘܡܐ، ܣܝܘܡܐ 67. ܝܠܗ ܣܝܘܡܐ. ܐܟܐ F13 ܝܠܗ 43، ܬܡܐ. ܒܣ ܡܬܪܣܚ ܐܝܐ، ܡܪܘܢ 63 ܬܡܐ ܝܠܗ F13 ܝܠܗ 43. ܐܝܐ ܝܠܗ 43. ܐܝܐ ܝܠܗ 43. ܐܟܐ ܦܝܫܐ 47. ܕܐܬܚ F2، ܦܡܥܢܝܐ ܚܝܠܐ ܥܠ ܫܚܘܢܬܐ ܩܕܡܝܬܐ ܝܠܗ ܓܠܘܙܐ 47 ܢܝܘܬܢ. ܓܠܘܙܐ 47 ܢܝܘܬܢ. ܗܠܒܬ ܨܘܒܐ ܕܝܗ، ܐܢ ܐܬܚ ܟܬܒܚ ܨܘܒܐ ܕܝܗ ܚܝܠܐ ܟܠܢܝܐ، ܨܘܒܐ ܕܝܗ ܝܠܗ ܒܨܘܒܐ ܕܓܠܘܙܐ. ܨܘܒܐ ܕܓܠܘܙܐ ܬܗܘܐ. ܕܐܬܚ F2. F2 ܝܠܗ ܚܝܠܐ ܥܠ ܫܚܘܢܬܐ ܬܪܝܢܬܐ. ܚܝܠܐ ܥܠ ܫܚܘܢܬܐ ܬܪܝܢܬܐ ܒܐܬܝܐ ܝܠܗ ܡܢ ܡܘܕܝ؟ ܡܢ ܫܚܘܢܬܐ ܩܕܡܝܬܐ ܘܫܚܘܢܬܐ ܬܠܝܬܝܬܐ. ܫܚܘܢܬܐ ܩܕܡܝܬܐ ܐܦ ܒܝܕܥܐ ܝܠܗ ܚܝܠܐ ܠܫܚܘܢܬܐ ܬܪܝܢܬܐ، ܘܫܚܘܢܬܐ ܬܠܝܬܝܬܐ ܐܦ ܒܝܕܥܐ ܝܠܗ ܚܝܠܐ ܠܫܚܘܢܬܐ ܬܪܝܢܬܐ. ܕܐܬܚ ܗܕܝܐ ܕܐܟܝ ܦܠܛܚ ܐܢܐ ܚܝܠܐ. ܗܠܒܬ ܒܐܬܝܐ ܝܠܗ ܡܢ F1-2، ܝܥܢܝ ܫܚܘܢܬܐ ܩܕܡܝܬܐ ܠܫܚܘܢܬܐ ܬܪܝܢܬܐ. F2-3 ܝܢ ܫܚܘܢܬܐ ܬܪܝܢܬܐ ܠܫܚܘܢܬܐ ܬܠܝܬܝܬܐ، ܐܘ ܫܚܘܢܬܐ ܬܠܝܬܝܬܐ ܠܫܚܘܢܬܐ ܬܪܝܢܬܐ. ܚܕܐ ܓܗܐ ܐܚܪܬܐ. Q2، Q2 ܐܟܐ ܚܙܝܬܘܢ F1-2، F1-2 ܒܪܚܩܐ ܝܠܗ ܡܢ ܕQ1، ܣܒܒ ܬܪܘܝܗܝ ܣܝܘܡܐ ܝܠܗ. Q2 ܒܪܚܩܐ ܝܠܗ. ܐܝܬ ܠܗ ܘܕܐ ܚܝܠܐ ܡܪܚܘܩܐ ܝܠܗ، ܡܪܚܘܩܐ ܝܠܗ ܕܐܟܝ؟ ܨܘܒܐ ܕܣܝܘܡܐ. ܩܐ ܒܘܬ ܗܕܟܐ F1-2 ܒܚܙܝܐ ܝܘܚ ܣܝܘܡܐ ܝܠܗ. ܡܢ ܓܒܐ ܐܚܪܢܐ ܗܪ ܐܝܐ Q2 ܒܩܪܒܐ ܝܠܗ ܒܬ Q3، ܣܒܒ ܣܝܘܡܐ ܓܠܘܙܐ ܒܪܝܐ ܠܢ ܬܦܬܐ. ܩܐ ܒܘܬ ܗܕܟܐ F2-3 ܚܙܝܬܘܢ ܒܩܪܒܐ ܝܠܗ. ܬܪܘܝܗܝ ܣܝܘܡܐ ܝܠܗ. ܩܡܘܕܝ؟ ܣܒܒ ܨܘܒܐ ܕܣܝܘܡܐ ܝܠܗ، ܒܚܙܝܐ ܬܡܐ X ܣܝܘܡܐ ܠܐܘ ܓܒܐ ܝܠܗ، X ܓܠܘܙܐ ܠܐܘ ܓܒܐ ܐܚܪܢܐ ܝܠܗ. ܨܘܒܐ ܕܣܝܘܡܐ ܝܠܗ. ܕܐܬܚ ܟܘܢܫܐ 90، ܝܬܝܪ 67، ܐܝ 90 F1-2، ܐܝ F2-3، ܦܠܛܐ 157. ܚܝܠܐ ܐܠ ܕQ3. ܚܝܠܐ ܐܠ ܕQ3. Q3 ܒܦܫܝܛܘܬܐ ܓܠܘܙܐ ܝܠܗ، ܟܠ ܡܢ Q1 ܘQ2 ܣܝܘܡܐ ܝܠܗ. Q3 ܒܬ ܩܪܒܐ، ܚܙܝܬܘܢ، ܒܬ ܩܪܒܐ ܒܬ Q2-3 ܘܒܬ Q1-3، ܒܬ Q2-3، ܒܬ Q1-3. ܐܠܐ ܒܚܙܝܐ ܝܘܚ ܨܘܒܐ ܕܝܗ ܒܐܙܠܐ ܨܘܒܐ ܕܓܠܘܙܐ، ܐܝܟ ܕܝܘܚ ܒܚܙܝܐ ܬܡܐ. ܒܐܙܠܐ ܒܨܘܒܐ ܕܓܠܘܙܐ. ܩܐ ܒܘܬ ܗܕܟܐ ܬܪܘܝܗܝ 2-3، F2-3 ܘF1-3 ܓܠܘܙܐ ܒܗܘܝ. ܚܙܝܬܘܢ ܓܠܘܙܐ 67 ܐܝ ܕܝܠܗ F2-3، ܘܓܠܘܙܐ 43 ܐܝ ܕܝܠܗ F1-3. ܦܠܛܐ ܓܠܘܙܐ 110 ܢܝܘܬܢ. ܐܘܐ ܝܠܗ ܚܝܠܐ ܥܠ F2، ܚܝܠܐ ܟܠܢܝܐ، ܐܘܐ ܝܠܗ ܚܝܠܐ ܟܠܢܝܐ ܥܠ F3. ܗܕܟܐ ܡܨܚ ܫܪܚ ܐܢܐ ܚܝܠܐ ܕܗܘܝ ܗܕܟܐ، ܐܢ ܗܘܐ ܠܢ ܬܠܬܐ ܫܚܘܢܝܬ̈ܐ ܥܠ ܚܕ ܒܘܥܕܐ، ܕܗܘܝ ܥܠ ܚܕ ܒܘܥܕܐ، ܕܐܟܝ ܦܠܛܚ ܐܢ ܚܝܠܐ ܕܥܒܕܝ ܓܘ ܕܐܢܐ ܬܠܬܐ ܫܚܘܢܝܬ̈ܐ. ܐܘܐ ܚܕ ܫܘܐܠܐ ܝܠܗ، ܚܕ ܛܘܦܣܐ ܝܠܗ ܐܠ ܕܗܘܐ ܠܢ ܬܠܬܐ ܫܚܘܢܝܬ̈ܐ ܓܘ ܚܕ ܒܘܥܕܐ. ܕܐܬܚ ܕܪܫܐ ܕܒܬܪܗ، ܗܘ ܕܝܠܗ ܬܩܝܠܘܬܐ. ܬܩܝܠܘܬܐ، ܡܘܕܝ ܡܢܗ ܬܩܝܠܘܬܐ؟ ܬܩܝܠܘܬܐ ܐܝܡܢ ܕܗܘܐ ܠܢ ܫܚܘܢܝܬ̈ܐ ܕܗܘܝ ܫܘܝܐ ܒܟܘܝܠܐ، ܝܢ ܚܝܠܐ، ܒܚܠܬܐ ܚܝܠܐ، ܕܥܒܕܝ ܥܠ ܚܕ ܫܚܘܢܬܐ، ܝܢ ܥܠ ܚܕ ܢܘܩܙܐ، ܕܗܘܝ ܫܘܝܐ ܒܟܘܝܠܐ. ܐܝܐ ܐܡܪܝ ܠܗ ܬܩܝܠܘܬܐ. ܐܝܐ ܐܡܪܝ ܠܗ ܬܩܝܠܘܬܐ. ܬܩܝܠܘܬܐ، ܕܗܘܝ ܫܘܝܐ ܒܟܘܝܠܐ، ܐܡܪܝ ܠܗ ܬܩܝܠܘܬܐ. ܐܝܬܢܝ ܛܘܦܣܐ ܐܠ ܬܩܝܠܘܬܐ، ܚܕ ܛܘܦܣܐ ܠܬܩܝܠܘܬܐ. ܐܢ ܗܘܐ ܠܢ ܬܠܬܐ ܫܚܘܢܝܬ̈ܐ، ܬܠܬܐ ܫܚܘܢܝܬ̈ܐ، Q1، Q2، Q3. ܐܢܐ ܬܠܬܐ ܫܚܘܢܝܬ̈ܐ ܝܠܗ ܟܠܗ ܡܘܬܒܐ ܥܠ ܚܕ ܒܘܥܕܐ، ܥܠ ܒܘܥܕܐ X. ܡܐܟ ܕܐܘܐ ܡܨܬܐ 6B ܩܡ ܫܩܠܚ ܗܘܐ ܠܗ، ܥܠ ܒܘܥܕܐ X. ܐܗܐ ܛܘܦܣܐ. Q1، ܐܝܬܢܝ Q2 ܘܐܝܬܢܝ Q3. Q2 ܝܠܗ ܓܒܐ ܕX ܫܘܐ 0. Q1 ܝܠܗ ܪܚܩܐ ܡܢ Q2 2 ܡܬܪ̈ܐ. ܒܚܙܝܐ ܝܘܚ 2 ܡܬܪ̈ܐ ܪܚܩܐ، ܝܥܢܝ ܡܢ ܕܐܘܐ ܢܘܩܙܐ ܠܕܐܘܐ ܢܘܩܙܐ ܝܠܗ 2 ܡܬܪ̈ܐ. Q3 ܝܠܗ ܒܝܢ ܟܠ ܡܢ Q1 ܘQ2، ܝܠܗ ܪܚܩܐ ܡܢ Q2 ܦ ܡܬܪ̈ܐ، ܘܝܠܗ ܪܚܩܐ ܡܢ Q1 12 ܦ ܡܬܪ̈ܐ. ܐܡܪܐ ܝܠܗ ܐܝܐ ܦ، ܐܝܐ ܪܚܩܘܬܐ ܟܡܐ ܝܠܗ، ܕܐܟܝ ܡܨܚ ܦܠܛܚ ܐܝܐ ܪܚܩܘܬܐ؟ ܐܟܐ ܒܚܙܝܐ ܝܘܚ ܐܡܪܐ ܝܠܗ ܓܘ ܐܝܟܢܝܘܬܐ ܕܬܩܝܠܘܬܐ. ܐܢ ܩܪܚ ܫܘܐܠܐ ܚܕܐ ܓܗܐ ܐܚܪܬܐ، ܐܡܪܐ ܝܠܗ ܐܢܐ ܬܠܬܐ ܫܚܘܢܝܬ̈ܐ ܥܠ X ܝܠܗ، ܕܐܟܝ ܒܐܡܪܐ، ܚܕ ܡܢܗ X ܫܘܐ 2 ܡܬܪ̈ܐ ܝܠܗ، ܘܐܚܪܬܐ ܓܒ X ܫܘܐ 0، ܕܝܠܗ ܒܐܡܪܐ ܢܘܩܙܐ ܕܫܪܫܐ ܡܥܢܝܐ X ܫܘܐ 0. ܐܡܪܐ ܝܠܗ ܐܝܟܐ ܗܘܐ ܠܗ ܡܬܒܬܐ ܕܫܚܘܢܬܐ ܬܠܝܬܝܬܐ، Q3، ܩܕ ܚܝܠܐ ܟܠܢܝܐ، ܝܢ ܦܘܠܛܐ ܕܚܝܠܐ ܐܠ ܕܗܝ ܫܚܘܢܬܐ Q3 ܗܘܐ 0. ܐܝܡܢ ܕܐܡܪܚ ܦܘܠܛܐ ܕܚܝܠܐ ܗܘܐ 0، ܡܥܢܝܐ ܐܝܬܠܢ ܬܩܝܠܘܬܐ، ܡܥܢܝܐ ܚܝܠܐ ܕܝܠܗ ܐܬܝܐ ܡܢ ܫܚܘܢܬܐ ܬܪܝܢܬܐ ܘܚܝܠܐ ܕܝܠܗ ܐܬܝܐ ܡܢ ܫܚܘܢܬܐ ܩܕܡܝܬܐ ܐܠ ܕܫܚܘܢܬܐ ܬܠܝܬܝܬܐ، ܬܪܘܝܗܝ ܚܝܠܐ ܝܠܗ ܫܘܝܐ. ܐܝܠܗ ܡܥܢܝܐ ܚܝܠܐ، ܝܢ ܦܘܠܛܐ ܕܚܝܠܐ ܝܠܗ 0. ܡܥܢܝܐ ܬܪܘܝܗܝ ܝܠܗ ܫܘܝܐ. ܕܐܬܚ ܐܦ ܐܘ ܫܘܐܠܐ ܫܪܚ. Q1 ܐܝܬܢ 15 microcoulomb ܝܠܗ، Q2 ܝܠܗ 6 microcoulomb، ܪܚܩܘܬܐ. R 3 1، ܝܥܢܝ ܪܚܩܘܬܐ ܒܝܠ ܫܚܘܢܬܐ ܬܠܝܬܝܬܐ ܘܫܚܘܢܬܐ ܩܕܡܝܬܐ ܝܠܗ 2 ܡܝܬܪ̈ܐ ܒ10 ܦܝ. ܪܚܩܘܬܐ ܒܝܠ ܫܚܘܢܬܐ ܬܠܝܬܝܬܐ ܫܚܘܢܬܐ ܬܪܝܢܬܐ ܝܠܗ ܦܝ. ܝܠܗ ܦܝ. ܗܠܒܬ ܐܘ ܪܡܙܐ ܐܚܢܝ ܡܬܒܐ ܠܗ ܦܝ، ܡܨܝܬܘܢ ܡܬܝܬܘܢ ܫܘܦܐ ܕܝܗ R ܐܘ X، ܐܝܡܢ ܪܡܙܐ ܕܗܘܐ، ܒܣ ܐܝܟ ܟܬܒܐ ܡܬܒܐ ܠܗ ܦܝ. ܐܝܐ ܪܚܩܘܬܐ ܟܠܢܝܬܐ ܡܢ Q2 ܗܠ Q1 ܝܠܗ 2 ܡܝܬܪ̈ܐ. ܝܠܗ 2 ܡܝܬܪ̈ܐ. ܚܫܒܚ ܪܚܩܘܬܐ ܒܝܠ Q2 ܘQ3 ܚܫܒܚ ܦܝ. ܚܫܒܚ ܦܝ. 2 ܒ10 ܦܝ ܡܐܝܟܐ ܝܠܗ ܐܬܝܐ؟ 2 ܡܝܬܪ̈ܐ، ܫܩܠܚ ܡܢܗ ܦܝ ܡܝܬܪ̈ܐ، ܦܝܫܐ 2 ܒ10 ܦܝ. ܐܝܐ ܝܥܢܝ ܕܝܚ ܫܩܠܐ ܡܢܗ ܕܝܗ ܦܝ ܡܝܬܪ̈ܐ، ܡܥܢܝܐ ܒܘܨܪܚ ܒܝܕܐ، ܡܒܨܘܪܚ ܝܥܢܝ. ܫܩܠܚ ܡܢܗ ܕܝܗ، ܡܥܢܝܐ ܡܒܨܘܪܚ، ܦܝܫܐ 2 ܒ10 ܦܝ. ܕܐܬܚ ܓܘ ܫܘܐܠܐ ܒܐܡܪܐ ܝܠܗ ܚܝܠܐ، ܦܠܛܐ ܕܚܝܠܐ ܥܠ Q3 ܦܝܫܐ 0. ܐܝܡܢ ܕܦܠܛܐ ܕܚܝܠܐ ܦܝܫܐ 0، ܡܥܢܝܐ ܐܝܐ ܐܡܪܝ ܠܗ ܐܝܟܢܝܘܬܐ ܕܩܝܠܘܬܐ. ܡܘܕܝ ܐܝܟܢܝܘܬܐ ܕܩܝܠܘܬܐ؟ ܡܥܢܝܐ ܚܝܠܐ ܕܬܥܒܕܝ ܐܠܗ ܕQ3 ܫܘܝܐ ܗܘܝ. ܝܥܢܝ F23 ܕܝܠܗ ܐܬܝܐ ܡܢ، ܚܝܠܐ ܕܝܠܗ ܐܬܝܐ ܡܢ ܫܚܘܢܬܐ ܕQ2، F31 ܐܘ ܕܝܠܗ ܐܬܝܐ ܡܢ ܫܚܘܢܬܐ Q1 ܫܘܝܐ ܕܗܘܝ. ܡܨܚ ܕܐܡܪܚ F23 ܝܢ F32 ܫܘܝܐ F31. ܩܢܘܢ ܕܟܘܠܘܡ ܝܠܗ KC، Q3 Q2 ܥܠ R32 ܡܪܒܥܐ. ܝܥܢܝ ܪܚܩܘܬܐ ܒܝܠ ܫܚܘܢܬܐ ܬܠܝܬܝܬܐ ܘܬܪܝܢܬܐ. ܚܕܐ ܓܗܐ ܐܚܪܬܐ ܫܘܝܐ KC، Q3 Q1 ܥܠ R31 ܡܪܒܥܐ، ܝܥܢܝ ܪܚܩܘܬܐ ܒܝܠ ܫܚܘܢܬܐ ܬܠܝܬܝܬܐ ܩܕܡܝܬܐ. ܕܐܬܚ KC، ܝܢ ܣܝܥܬܐ ܕܟܘܠܘܡ ܓܕܡܝ ܣܒܒ ܫܘܝܐ ܝܠܗ، ܫܚܘܢܬܐ ܬܠܝܬܝܬܐ، ܐܦ ܫܚܘܢܬܐ ܬܠܝܬܝܬܐ ܓܕܡܝ ܣܒܒ ܫܘܝܐ ܝܠܗ. ܦܝܫܐ ܠܝ ܠܐܘ ܓܒܐ ܦܝܫܐ ܠܝ Q2 ܥܠ ܫܘܦܐ ܕR32 ܡܨܚ ܡܬܚ ܦܝ. R32 ܝܠܗ ܦܝ. ܦܝܫܐ ܦܝ ܡܪܒܥܐ. ܫܘܦܐ ܕR31 ܡܨܚ ܡܬܚ 2 ܒ10 ܦܝ. ܐܝܐ ܝܠܗ R31. ܐܝܐ ܝܠܗ R31. ܐܝܐ ܝܠܗ R32 ܐܘ 23. ܕܐܬܚ ܗܕܝܐ ܫܪܚ ܒܫܘܦܐ ܕQ2، 6 ܒܬ 10 ܓܠܘܙܐ 6 ܝܠܗ. ܣܒܒ ܬܡܐ micro ܝܠܗ، ܒܫܒܩܚ ܠܗ ܒܚܠ coulomb، ܕܚܕ ܥܘܦܦܐ ܒܬ ܓܠܘܙܐ 6 ܩܕ ܦܝܫܐ coulomb. 15 ܒܬ 10 ܓܠܘܙܐ 6، ܚܕܐ ܓܗܐ ܐܚܪܬܐ ܥܠ ܦܝ ܡܪܒܥܐ، 2 ܒ10 ܦܝ ܡܪܒܥܐ، ܚܕܐ ܓܗܐ ܐܚܪܬܐ 10 ܓܠܘܙܐ 6، ܓܕܡܐ ܡܢ 10 ܓܠܘܙܐ 6 ܣܒܒ ܫܘܝܐ ܝܠܗ، ܬܪܘܝ ܓܒܢ̈ܐ ܫܘܝܐ ܝܠܗ. ܕܥܒܕܚ ܥܘܦܦܐ، ܡܨܥܝ ܒܬ ܣܘܦܐ، 6 ܕܥܒܕܚ ܥܘܦܦܐ 2 ܒ10 ܦܝ ܡܪܒܥܐ، 6 ܥܘܦܦܐ 2 ܒ10 ܦܝ ܡܪܒܥܐ، ܠܐܘ ܓܒܐ ܐܚܪܢܐ ܦܝ ܡܪܒܥܐ ܕܥܒܕܚ ܥܘܦܦܐ ܕ15. ܐܟܐ ܩܕ ܦܪܩܚ ܡܢ ܡܪܒܥܐ، ܬܪܘܝ ܓܒܢ̈ܐ ܕܐܡܪܚ ܫܩܠܚ ܥܩܪܐ ܕܝܗ، ܫܩܠܚ ܥܩܪܐ ܕ15، ܫܩܠܚ ܥܩܪܐ ܕܦܝ، ܡܢ ܫܩܠܚ ܥܩܪܐ ܕܦܝ، ܐܘܐ ܡܪܒܥܐ ܕܐܙܠ، ܦܝܫܐ ܠܝ ܒܣ ܦܝ. ܫܩܠܚ ܥܩܪܐ ܕ6، ܫܩܠܚ ܥܩܪܐ ܕ2 ܒ10 ܦܝ، ܚܕܐ ܓܗܐ ܐܚܪܬܐ ܐܘܐ ܡܪܒܥܐ ܒܬ ܐܙܠ، ܦܝܫܐ ܠܝ ܒܣ 2 ܒ10 ܦܝ. ܬܪܘܝ ܓܒܢ̈ܐ ܚܙܝܐ ܝܬܘܢ ܘܠܢ ܦܠܘܓܐ ܠܗ ܠ15. ܐܝܐ 15، ܦܠܓܐ ܠ15، ܦܝܫܐ ܠܝ ܐܟܐ ܦܝ ܫܘܝܐ ܥܩܪܐ ܕ6 ܥܠ 15، ܣܒܒ ܩܡ ܦܠܓܚ ܠ15. 2 ܒ10 ܦܝ. ܒܚܙܝܐ ܝܘܚ ܬܡܐ ܒܝܕܐ ܬܪܝ ܓܪ̈ܐ. ܡܥܢܝܐ ܐܟܐ ܡܘܕܝ ܝܠܗ؟ ܐܝܐ ܥܩܪܐ ܕ6 ܥܠ 15 ܕܥܒܕܢ ܥܘܦܦܐ ܕܟܠ ܡܢ ܬܪܝ ܘܦܝ. ܗܠܒܬ ܒܡܦܠܚܬܐ ܕܚܘܫܒܢ̈ܐ ܡܢܘܝܬܢܝ̈ܐ، ܝܥܢܝ ܚܫܘܒܐ، حاسبة، ܡܨܚ ܦܠܛܚ ܟܘܝܠܐ ܕܟܠ ܡܢ 6 ܥܠ 15 ܟܡܐ ܦܠܛܐ ܥܩܪܐ ܕܝܗ. ܐܝܡܢ ܕܥܒܕܚ ܥܘܦܦܐ ܡܨܚ ܦܠܛܚ ܒܟܘܝܠܐ ܕܝܗ ܦܠܛܐ ܩܘܪܒܐ ܕ1.3 ܒ10، ܐܦ ܐܝܐ 6 ܥܠ 15 ܥܩܪܐ ܕܝܗ ܦܠܛܐ ܩܘܪܒܐ ܕ0.6. ܐܟܐ ܚܕܐ ܓܗܐ ܐܚܪܬܐ، ܬܪܘܝ ܓܒܢ̈ܐ ܕܥܒܕܚ ܝܬܝܪ 0.6. ܬܪܘܝ ܓܒܢ̈ܐ ܩܕ ܦܪܩܚ ܡܢ ܕܐܝܐ 0.6 ܦܝ، ܬܪܘܝ ܓܒܢ̈ܐ ܕܥܒܕܢ ܝܬܝܪ 0.6 ܦܝ، ܐܦ ܐܘ ܓܒܐ ܕܥܒܕܢ ܝܬܝܪ 0.6 ܦܝ. ܐܟܐ ܓܕܡܝ ܦܝܫܐ ܠܝ 1.3 ܒܚܘܕܐ ܕܝܗ. ܐܟܐ ܦܝܫܐ، ܐܝܐ ܓܒܐ ܕܝܗ ܝܠܗ ܚܕ. ܥܒܘܕܐ ܕܝܗ ܝܠܗ ܚܕ. ܦܝ ܡܥܢܝܐ ܚܕ. ܚܕ ܝܬܝܪ 0.6 ܦܝ، ܦܝܫܐ 1.6، 6، ܐܘ 63. ܕܐܡܪܚ 6. ܡܨܚ ܕܐܡܪܚ ܐܝܐ 6. ܐܫܬܐ، ܒܚܪܝܘܬܐ ܡܨܚ ܡܦܠܛܚ ܚܕ ܟܘܝܠܐ ܕP، ܦܠܓܚ ܥܠ 1.9 ܬܪܝ ܓܒܢ̈ܐ، P ܦܠܛܐ ܩܘܪܒܐ ܕ0.8. ܝܥܢܝ ܪܚܩܘܬܐ ܒܚܙܝܐ ܝܘܚ ܐܝܐ P ܪܚܩܘܬܐ ܒܝܠ Q2 ܘQ3 ܩܘܪܒܐ ܕ0.8 ܦܠܛܐ. ܩܘܪܒܐ ܕ0.8 ܦܠܛܐ. ܐܘܐ ܚܕ ܛܘܦܣܐ ܝܠܗ ܐܠ ܕܐܝܟܢܝܘܬܐ ܕܩܝܠܘܬܐ. ܐܝܟܢܝܘܬܐ ܕܩܝܠܘܬܐ، ܚܕ ܓܗܐ ܐܚܪܬܐ، ܐܝܡܢ ܕܝܕܥܚ ܐܝܟܢܝܘܬܐ ܕܩܝܠܘܬܐ ܝܠܗ، ܐܝܓܗ ܕܓܘ ܫܘܐܠܐ ܡܕܟܪܢܝ ܕܐܡܪ ܚܝܠܐ، ܝܥܢܝ ܦܘܠܛܐ ܕܚܝܠܐ ܐܠ ܕܚܕ ܡܢ ܕܐܢܐ ܫܚܘܢܝ̈ܬܐ ܝܠܗ ܣܝܦܪ، ܡܥܢܝܐ ܐܝܟܢܝܘܬܐ ܕܩܝܠܘܬܐ ܝܠܗ، ܒܐܝ ܐܘܪܚܐ ܡܨܚ ܫܪܚ ܐܝ ܐܝܟܢܝܘܬܐ ܕܩܝܠܘܬܐ. ܐܦ ܫܘܐܠܐ ܐܚܪܢܐ، ܫܘܐܠܐ ܕܥܡܨܬܐ 6ܓ، ܗܕܟܐ ܦܝܫܝ ܫܪܝܐ ܐܦ ܐܢܝ ܫܘܐܠܐ، ܒܕܐܝ ܐܘܪܚܐ ܦܝܫܝ ܫܪܝܐ ܐܦ ܐܢܝ ܫܘܐܠܐ ܐܝܟ ܕܐܘܐ ܛܘܦܣܐ. ܐܝܬܠܢܝ ܩܐ ܛܘܦܣܐ ܫܘܐܠܐ، ܡܢܗܪܝܢ ܐܟܘ ܒܣ ܫܘܐܠܐ ܩܕܡܝܐ. ܐܝܟ ܛܘܦܣܐ ܝܠܗ ܒܚܙܝܐ ܝܘܚ ܒܐܡܪܐ ܝܠܗ، ܦܝܫܠܗ ܡܘܬܒܬܐ ܫܚܘܢܬܐ ܣܝܘܡܐ 2 ܒܬ 10.9 ܟܘܠܘܡ، ܥܠ ܢܘܩܙܐ ܕܫܪܫܐ. ܥܠ ܢܘܩܙܐ ܕܫܪܫܐ ܡܥܢܝܐ ܓܒ ܣܝܦܪ، ܓܒ X ܫܘܐ ܣܝܦܪ. ܐܝܟ ܕܐܝܐ، ܩܐ ܛܘܦܣܐ ܐܟܐ. ܢܘܩܙܐ ܕܫܪܫܐ ܝܠܗ، X ܫܘܐ ܣܝܦܪ، ܠܐ ܗܘ ܓܒܐ ܣܝܘܡܐ، ܠܐ ܗܘ ܓܒܐ ܕܓܠܘܙܐ ܝܠܗ. ܘܫܚܘܢܬܐ ܐܚܪܬܐ، 4 ܒܬ 10.9، ܢܘܩܙܐ 1.5 ܡܬܪ̈ܐ. ܝܥܢܝ، ܐܟܐ ܡܬܚ ܐܝ ܐܚܪܬܐ. ܕܐܡܪܚ مثلا ܐܝ Q1 ܝܠܗ، ܐܝ Q2 ܝܠܗ، ܐܘ Q2 ܝܠܗ، ܐܘ Q1 ܝܠܗ. ܫܘܦܐ ܒܝܢ ܬܪܝ ܫܚܘܢܝ̈ܬܐ، ܫܚܘܢܬܐ ܬܠܝܬܝܬܐ، ܘܚܝܠܐ ܐܠܗ ܣܝܦܪ. ܚܙܝܐ ܝܘܚ ܐܦ ܬܡܐ ܒܐܡܪܐ ܝܠܗ ܚܝܠܐ ܐܠܗ ܣܝܦܪ. ܐܝܡܢ ܕܗܘܐ ܚܝܠܐ ܐܠܗ ܣܝܦܪ، ܐܝܟ ܕܐܝ ܐܘܪܚܐ ܡܨܝܬܘܢ ܫܪܝܬܘܢ ܠܗ. ܐܝܟ ܕܐܝ ܐܘܪܚܐ ܡܨܝܬܘܢ ܫܪܝܬܘܢ ܠܗ، ܐܢ ܐܡܝܪܗ ܚܝܠܐ ܐܠܗ ܕܝܗ ܣܝܦܪ ܝܠܗ. ܐܦ ܬܡܐ ܡܨܚ ܡܬܚ ܬܡܐ ܚܕ ܡܢ ܕܐܢܝ ܫܚܘܢܝ̈ܬܐ ܕܐܡܪܚ مثلا Q1 ܓܒ ܣܝܦܪ ܝܠܗ، Q2 ܓܒ 1.5 ܝܠܗ، ܝܥܢܝ ܪܚܩܘܬܐ ܒܫܘܦܐ 2 ܡܬܪ̈ܐ ܦܝܫܐ 1.5 ܡܬܪ̈ܐ. ܘܡܨܚ ܫܪܚ ܐܝ Q3 ܒܝܠ Q1 ܘQ2 ܝܠܗ. ܕܐܡܪܚ Q2، Q1 F 2 3 ܒܬ ܗܘܝܐ، Q3 ܒܚܠܬܐ، Q1 ܘQ2 F 3 1 ܒܬ ܗܘܝܐ. ܐܝܐ ܚܕ ܫܘܐܠܐ ܝܠܗ، ܡܨܝܬ ܐܘܐ ܫܘܐܠܐ ܒܣ ܡܢܝ ܡܢܗܪܝܢ ܐܠܘܟܘܢ، ܐܝܟ ܦܝܫ ܫܪܝܐ ܐܝܟ ܛܘܦܣܐ. ܐܦ ܫܘܐܠܐ ܐܚܪܢܐ ܦܝܫܝ ܫܪܝܐ ܐܝܟ ܕܐܘܐ ܛܘܦܣܐ. ܕܐܬܚ ܗܕܝܐ ܚܕ ܡܠܘܐܐ ܒܘܬ ܚܝܠܐ ܟܗܪܒܝܬܐ ܘܝܠܗ ܚܝܠܐ ܓܓܠܝܬܐ ܘܒܘܬ ܚܝܠܐ ܕܢܬܘܦܘܬܐ. ܝܥܢܝ، ܡܘܕܝ ܝܠܗ ܦܘܪܫܘܢܝܐ ܒܝܠ ܕܐܡܪܚ ܚܝܠܐ ܟܗܪܒܝܬܐ ܘܚܝܠܐ ܕܢܬܘܦܘܬܐ. ܡܘܕܝ ܝܠܗ ܐܢ ܡܢܕܝܢ̈ܐ ܕܝܠܗ ܐܣܝܪܐ ܒܝܢ ܩܘܪܒܐ ܕܚܕܕܐ ܚܝܢܘܬܐ ܒܝܢ ܚܝܠܐ ܟܗܪܒܝܬܐ ܘܚܝܠܐ ܕܢܬܘܦܘܬܐ. ܝܥܢܝ ܡܢܕܝܢ̈ܐ ܕܝܠܗ ܦܪܝܫܐ ܘܐܢ ܡܢܕܝܢ̈ܐ ܕܠܐ ܝܠܗ ܦܪܝܫܐ ܒܝܢܬܝܗܝ. ܝܥܢܝ ܡܢܕܝܢ̈ܐ ܕܝܠܗ ܐܝܟ ܚܕܕܐ. ܚܝܠܐ ܟܗܪܒܝܬܐ ܕܐܡܪܝ ܠܗ ܚܝܠܐ ܕܟܘܠܘܡ، ܚܝܠܐ ܕܟܘܠܘܡ ܐܝܟܐ ܗܘܝܐ؟ ܓܘ ܫܚܘܢܝܬ̈ܐ ܗܘܝܐ. ܝܥܢܝ ܬܢܝ ܚܝܠܐ ܟܗܪܒܝܬܐ، ܬܢܝ ܚܝܠܐ ܟܗܪܒܝܐ ܐܘ ܚܝܠܐ ܟܗܪܒܝܬܐ، ܚܝܠܐ ܟܗܪܒܝܐ، ܘܬܢܝ ܚܝܠܐ ܕܐܡܪܚ ܕܢܬܘܦܘܬܐ. ܗܠܒܬ ܬܪܘܝܬܢܝ ܝܠܗ ܚܝܠܐ ܓܓܠܝܐ ܝܠܗ، ܬܪܘܝܬܢܝ. ܒܣ ܡܘܕܝ ܝܠܗ ܗܘ ܦܘܪܫܘܢܝܐ ܒܝܠ ܕܐܢܐ ܬܪܝ ܚܝܠ̈ܐ، ܚܝܠܐ ܟܗܪܒܝܐ ܘܚܝܠܐ ܕܢܬܘܦܘܬܐ؟ ܚܝܠܐ ܟܗܪܒܝܐ ܓܘ ܫܚܘܢܝܬ̈ܐ ܗܘܐ. ܚܝܠܐ ܟܗܪܒܝܐ، ܚܝܠܐ ܬܪܨ ܒܝܢ ܫܚܘܢܝܬ̈ܐ. ܫܚܘܢܝܬ̈ܐ. ܚܝܠܐ ܕܢܬܘܦܘܬܐ، ܚܝܠܐ ܬܪܨ ܒܝܢ ܟܘܬܠܐ. ܐܘ ܒܝܢ ܫܚܘܢܝܬ̈ܐ ܬܪܨ، ܐܘ ܒܝܢ ܟܘܬܠܐ ܬܪܨ. ܚܝܠܐ ܟܗܪܒܝܬܐ ܗܘܐ ܦܐܫ ܣܝܘܡܐ، ܦܐܫ ܓܠܘܙܐ. ܝܥܢܝ ܚܝܠܐ ܟܗܪܒܝܬܐ ܗܘܐ ܣܝܘܡܐ ܘܓܠܘܙܐ. ܝܥܢܝ ܦܘܠܛܐ ܕܝܗ. ܐܠܐ ܚܝܠܐ ܕܢܬܘܦܘܬܐ ܗܘܐ ܣܝܘܡܐ ܒܠܚܘܕ. ܒܣ ܣܝܘܡܐ ܗܘܐ، ܠܐ ܗܘܐ ܠܝ ܓܠܘܙܐ. ܠܐ ܦܝܫ ܓܠܘܙܐ. ܣܒܒ ܐܟܐ ܒܝܢ ܟܬܠ̈ܐ ܣܝܘܡ̈ܐ ܗܘܝ، ܩܐ ܒܬ ܐܬܐ ܚܝܠܐ ܣܝܘܡܐ ܕܗܘܐ. ܐܟܐ ܒܝܢ ܫܚܘܢܝ̈ܬܐ، ܐܝܬ ܠܝ ܫܚܘܢܝ̈ܬܐ ܣܝܘܡ̈ܐ، ܐܝܬ ܠܝ ܫܚܘܢܝ̈ܬܐ ܓܠܘܙ̈ܐ، ܩܐ ܒܬ ܐܬܐ ܦܠܛ ܚܝܠܐ ܓܠܘܙܐ ܣܝܘܡܐ، ܐܝܟ ܫܩܝܠ ܗܘܐ ܠܢ ܓܘ ܕܐܢ ܕܘܪ̈ܫܐ ܕܩܡ ܫܪܚ ܗܘܐ، ܚܙܐ ܗܘܐ ܠܢ ܩܕ ܚܝܠܐ ܦܠܛܐ ܝܗܘܐ ܣܝܘܡܐ ܓܗܐ ܚܕܐ ܘܓܗܐ ܚܕܐ ܦܠܛܐ ܝܗܘܐ ܓܠܘܙܐ. ܚܕ ܡܢܕܝ ܐܚܪܢܐ، ܚܝܠܐ ܕܬܘܦܘܬܐ ܒܨܘܪܐ ܝܠܗ، ܚܝܠܐ ܟܗܪܒܝܐ ܪܒܐ ܓܘܪܐ ܝܠܗ، ܐܢ ܥܒܕܚ ܒܪܩܘܒܠܝܘܬܐ ܒܝܠ ܕܐܢܐ ܬܪܘܝ ܚܝܠ̈ܐ. ܚܝܠܐ ܕܢܛܘܦܘܬܐ ܝܠܗ ܒܘܫ ܒܨܘܪܐ ܡܢ ܚܝܠܐ ܟܗܪܒܝܐ. ܐܢܐ ܐܢܐ ܝܠܗ ܐܢ ܦܘܪܫܘܢܝ̈ܐ ܐܢܢܩܝ̈ܐ ܒܝܠ ܟܠ ܡܢ ܚܝܠܐ ܟܗܪܒܝܐ ܘܚܝܠܐ ܕܢܛܘܦܘܬܐ. ܘܚܝܠܐ ܬܪܨ ܒܝܢ ܫܚܘܢܝ̈ܬܐ، ܐܘܐ ܚܝܠܐ ܣܝܘܡܐ ܘܓܠܘܙܐ ܗܘܐ، ܚܝܠܐ ܕܢܛܘܦܘܬܐ ܒܝܢ ܟܬܠ̈ܐ ܗܘܐ، ܘܣܝܘܡܐ ܗܘܐ ܒܠܚܘܕ. ܐܢ ܦܘܪܫܘܢܝ̈ܐ ܐܢܢܩܝ̈ܐ، ܒܣ ܚܕ ܡܠܘܐܐ ܟܪܝܐ ܝܠܗ ܒܘܬ ܚܝܠܐ ܟܗܪܒܝܐ ܘܚܝܠܐ ܕܢܛܘܦܘܬܐ، ܡܘܕܝ ܝܢܐ ܐܢ ܦܘܪܫܘܢܝ̈ܐ ܐܢܢܩܝ̈ܐ ܒܝܠ ܟܠ ܡܢ ܚܝܠܐ ܟܗܪܒܝܐ ܘܚܝܠܐ ܕܢܛܘܦܘܬܐ. ܗܠܒܬ ܬܪܘܬܢܐ ܝܠܗ ܚܝܠܐ ܓܓܠܝܐ. ܚܝܠܐ ܓܓܠܝܐ ܝܥܢܝ ܐܢ ܚܝܠܐ ܬܪܨܝ ܒܝܢ ܓܘܫܡܐ ܕܠܐ ܓܝܫܬܐ، ܝܥܢܝ ܓܘܫܡܐ ܠܐ ܩܬܝ ܒܚܕܕܐ، ܠܐ ܓܝܫܝ ܒܚܕܕܐ، ܐܢܝ ܦܝܫܝ ܩܪܝܐ ܚܝܠܐ ܓܓܠܝܐ. ܡܨܝܢ ܟܬܒܢ ܬܡܐ ܚܝܠܐ ܟܗܪܒܝܐ ܒܘܫ ܓܘܪܐ، ܒܘܫ ܓܘܪܐ ܝܠܗ ܒܪܒܐ ܡܢ ܚܝܠܐ ܢܛܘܦܘܬܐ. ܩܕ ܝܕܥܝܬܘܢ ܒܘܫ ܓܘܪܐ ܝܠܗ ܒܪܒܐ ܡܢ ܚܝܠܐ ܕܢܛܘܦܘܬܐ، ܚܝܠܐ ܟܗܪܒܝܐ. ܕܐܬܚ ܗܠܒܬ ܐܘܐ ܡܠܘܐܐ ܒܘܬ ܚܝܠܐ، ܡܛܐ ܠܢ ܚܘܬܡܐ ܕܝܗ، ܦܪܩ ܠܗ. ܫܩܝܠ ܠܢ ܚܝܠܐ، ܐܘ ܕܐܡܪܝ ܠܗ ܚܝܠܐ ܕܟܘܠܘܡ، ܘܦܘܠܛ ܠܢ ܩܢܘܢܐ ܕܟܘܠܘܡ ܡܢܗ ܕܝܗ، ܘܫܩܝܠ ܗܘܐ ܠܢ ܕܐܟܝ ܫܪܚ ܐܘܐ ܩܢܘܢܐ ܐܢ ܗܘܐ ܠܢ ܬܪܝ ܫܚܘܢܝ̈ܬܐ، ܘܫܪܐ ܠܢ ܒܬܪ ܕܐܟܝ ܫܪܐ ܠܢ ܚܕ ܛܘܦܣܐ، ܝܥܢܝ ܚܕ ܫܘܐܠܐ ܕܐܟܝ ܫܪܚ ܐܘ ܚܝܠܐ، ܕܐܟܝ ܡܨܚ ܫܪܚ ܐܢ ܗܘܐ ܠܢ ܒܘܫ ܪܒܐ ܡܢ ܬܪܝ ܫܚܘܢܝ̈ܬܐ، ܐܢ ܗܘܐ ܠܢ ܬܠܬܐ ܫܚܘܢܝ̈ܬܐ، ܗܘܝ ܡܘܬܒܐ ܥܠ ܚܕ ܒܘܥܕܐ، ܒܘܥܕܐ X ܩܐ ܛܘܦܣܐ. ܘܫܩܝܠ ܠܢ ܐܝܟܢܝܘܬܐ ܕܩܝܠܘܬܐ، ܕܐܟܝ ܝܠܗ ܫܪܐ ܠܢ ܚܕ ܛܘܦܣܐ ܠܐܝܟܢܝܘܬܐ ܕܩܝܠܘܬܐ. ܘܫܩܝܠ ܠܢ ܚܝܠܐ ܟܗܪܒܝܐ ܘܚܝܠܐ ܢܛܘܦܘܬܐ، ܡܘܕܝ ܝܠܗ ܐܢ ܦܘܪܫܘܢܝܐ ܒܝܠ ܟܠ ܡܢ ܚܝܠܐ ܟܗܪܒܝܐ، ܦܘܪܫܘܢܝܐ ܐܢܢܩܝܐ ܗܠܒܬ ܟܠ ܡܢ ܚܝܠܐ ܟܗܪܒܝܐ ܘܚܝܠܐ ܢܛܘܦܘܬܐ. ܗܠܒܬ ܟܠ ܚܕ ܡܢܗ ܐܝܬ ܠܗ ܩܢܘܢܐ، ܚܝܠܐ ܟܗܪܒܝܐ ܐܘ ܝܠܗ ܩܢܘܢܐ ܕܟܘܠܘܡ، ܡܘܦܠܚ ܠܢ ܩܢܘܢܐ ܕܟܘܠܘܡ. ܚܝܠܐ ܕܢܛܘܦܘܬܐ، ܐܘ ܕܐܡܪܝ ܠܗ ܩܢܘܢܐ ܕܢܛܘܦܘܬܐ، ܐܘ ܕܚܝܠܐ ܒܝܠ ܬܪܝ ܟܬܠ̈ܐ، ܐܘ ܕܐܡܪܝ ܠܗ ܩܢܘܢܐ ܕܢܛܘܦܘܬܐ. ܩܢܘܢܐ ܕܟܘܠܘܡ، ܩܡ ܟܬܒܢ ܗܘܐ ܠܗ ܐܠܘܟܘܢ. ܩܢܘܢܐ ܕܢܛܘܦܘܬܐ، ܐܘ ܕܝܠܗ F ܫܘܐ G، ܐܘ ܝܠܗ ܣܬܝܬܐ ܕܢܛܘܦܘܬܐ، m1 ܟܬܠܐ ܩܕܡܝܬܐ، m2 ܟܬܠܐ ܬܪܝܢܬܐ ܥܠ r ܡܪܒܥܐ، ܪܚܩܘܬܐ ܒܝܠ ܕܐܢܝ ܬܪܝ ܟܬܠ̈ܐ، ܐܘܐ ܦܝܫ ܩܪܝܐ ܚܝܠܐ ܕܢܛܘܦܘܬܐ. ܦܝܫ ܩܪܝܐ ܚܝܠܐ ܕܢܛܘܦܘܬܐ. ܐܠܐ ܓܘ ܕܐܘܐ ܟܬܒܐ ܠܐ ܝܠܗ ܡܨܘܬܐ ܒܘܬ ܚܝܠܐ ܕܢܛܘܦܘܬܐ. ܐܘܐ ܓܘ ܣܕܪܐ ܐܚܪܢܐ ܒܬ ܫܩܠܝܬܘܢ، ܣܕܪܐ 12 ܫܩܠܝܬܘܢ ܠܗ ܚܝܠܐ ܕܢܛܘܦܘܬܐ. ܕܐܬܚ ܓܘ ܕܐܝܐ ܥܕܢܐ ܕܝܠܗ ܦܝܫܐ ܡܢ ܕܐܘܐ ܕܪܫܐ، ܡܨܘܬܢ ܚܕܟܡܐ ܒܘܬ ܣܗܡܐ ܚܕܬܐ ܐܘ ܕܝܠܗ ܓܓܠܐ ܟܗܪܒܝܐ، ܐܘ ܕܝܠܗ ܣܗܡܐ ܕ6.3، ܩܕ ܕܪܫܐ ܕܐܬܐ ܡܫܪܚ ܒܐܘ ܣܗܡܐ ܚܕܬܐ ܐܘ ܕܐܡܪܝ ܠܗ ܓܓܠܐ ܟܗܪܒܝܐ. ܓܘ ܕܐܝܐ ܥܕܢܐ ܕܝܠܗ ܦܝܫܐ ܒܣ ܡܨܘܬܢ ܒܘܬ ܢܝܫܐ ܕܐܘܐ ܣܗܡܐ ܐܘ ܕܝܠܗ ܓܓܠܐ ܟܗܪܒܝܐ. ܢܝܫܐ ܕܐܘܐ ܣܗܡܐ ܝܠܗ ܡܢܕܝ ܩܕܡܝܐ، ܝܕܥܚ ܡܘܕܝ ܝܠܗ ܓܓܠܐ ܟܗܪܒܝܐ، ܚܫܒܢܚ ܥܘܫܢ̈ܐ ܕܝܗ، ܥܘܫܢ̈ܐ ܕܓܓܠܐ ܟܗܪܒܝܐ. ܐܝܬܠܢ خطوط ܕܓܓܠܐ ܟܗܪܒܝܐ، ܐܦ ܐܢܝ بعد، ܒܬܪ ܕܐܓܐ ܡܦܫܩܢ ܠܘܟܘܢ خطوط ܕܓܓܠܐ ܟܗܪܒܝܐ ܡܘܕܝ ܝܠܗ. ܐܦ ܐܢܝ، ܕܐܟܝ ܡܨܚ ܪܫܡܚ ܐܢܐ خطوط ܕܓܓܠܐ ܟܗܪܒܝܐ، ܘܕܝܠܝܬ̈ܐ ܕܐܢܐ خطوط ܕܓܓܠܐ ܟܗܪܒܝܐ ܕܐܟܝ ܡܨܚ ܡܦܠܛܚ، ܝܢ ܐܡܪܝܢ ܠܘܟܘܢ ܕܝܠܝܬ̈ܐ ܕܐܢܐ خطوط ܕܓܓܠܐ ܟܗܪܒܝܐ. ܗܠܒܬ، ܓܓܠܐ ܟܗܪܒܝܐ ܐܦ ܗܘ ܩܢܘܢܐ ܕܝܗ، ܕܐܟܝ ܡܨܚ ܟܬܒܚ ܩܢܘܢܐ ܕܝܗ، ܓܓܠܐ ܟܗܪܒܝܐ، ܘܕܐܟܝ ܡܨܚ ܫܪܚ ܥܘܫܢ̈ܐ ܕܐܘܐ ܓܓܠܐ ܟܗܪܒܝܐ، ܕܐܟܝ ܡܨܚ ܡܦܠܛܚ ܥܘܫܢ̈ܐ ܕܐܘܐ ܓܓܠܐ ܟܗܪܒܝܐ. ܗܠܒܬ، ܓܓܠܐ ܟܗܪܒܝܐ، ܡܐܝܟܐ ܝܠܗ ܐܬܝܐ ܓܓܠܐ ܟܗܪܒܝܐ؟ ܐܬܝܐ ܝܠܗ ܡܢ ܚܝܠܐ ܟܗܪܒܝܐ. ܣܒܒ ܚܝܠܐ ܟܗܪܒܝܐ، ܐܘ ܕܐܡܪܚ ܚܝܠܐ ܟܘܠܘܡ، ܡܢ ܩܕܡ ܥܕܢܐ ܓܘ ܕܐܘ ܕܪܫܐ ܐܡܝܪܢ ܩܕ ܝܠܗ ܚܝܠܐ ܓܓܠܝܐ. ܟܠ ܚܝܠܐ ܓܓܠܝܐ ܥܒܕ، ܝܠܗ ܡܢ ܐܬܐ ܡܢ ܠܐ ܓܝܫܬܐ، ܝܥܢܝ ܓܘܫܡܐ ܐܘ ܫܚܘܢܬܐ، ܐܘ ܚܕ كتلة ܐܘ ܚܕܐ ܫܚܘܢܬܐ ܥܒܕܐ ܚܕ ܚܝܠܐ ܐܠ ܫܚܘܢܬܐ ܐܚܪܬܐ ܐܘ ܠܓܘܫܡܐ ܐܚܪܢܐ ܐܘ ܠكتلة ܐܚܪܢܐ، ܐܠܐ ܠܐ ܓܝܫܝ ܚܕܕܐ، ܠܐ ܩܝܬܝ ܚܕܕܐ. ܩܐ ܒܘܬ ܗܕܟܐ ܐܡܪܝ ܠܗ ܚܝܠܐ ܓܓܠܝܐ. ܩܐ ܒܘܬ ܗܕܟܐ ܐܡܪܝ ܠܗ ܚܝܠܐ ܓܓܠܝܐ. ܓܓܠܐ ܟܗܪܒܝܐ ܝܠܗ ܐܝ ܕܘܟܬܐ، ܝܠܗ ܦܢܝܬܐ، ܝܢ ܐܝ ܕܘܟܬܐ ܕܓܘܗ ܕܝܗ ܚܝܠܐ ܟܗܪܒܝܐ ܦܠܛ، ܝܥܢܝ ܡܥܒܕܢܘܬܐ ܕܝܗ، تأثير ܕܝܗ ܦܠܛ ܐܘ ܚܝܠܐ. ܠܒܕܪ ܡܢ ܕܐܝ ܕܘܟܬܐ، ܕܐܝ ܦܢܝܬܐ ܠܐ ܦܠܛ ܡܥܒܕܢܘܬܐ ܕܝܗ. ܡܐܟ، ܡܨܚ ܕܐܡܪܚ ܡܐܟ مغناطيس. ܐܝܡܢ ܕܗܘܐ ܠܢ ܚܕ قطعة مغناطيس، ܕܗܘܐ ܠܢ ܚܕ ܒܣܡܪܐ، ܐܝܡܢ ܕܐܘܐ ܒܣܡܪܐ ܬܐ ܪܚܩܐ ܪܒܐ ܡܢ قطعة مغناطيس، ܠܐ ܡܨܐ ܐܝ قطعة مغناطيس ܓܪܫܐ ܠܗ، ܝܢ ܢܬܦܐ ܠܗ ܐܘܐ ܒܣܡܪܐ، ܐܠܐ ܐܝܡܢ ܕܐܘܐ ܒܣܡܪܐ ܡܩܪܒܚ ܠܗ ܡܢ ܕܐܝ قطعة مغناطيس ܩܕ ܡܨܝܐ ܢܬܦܐ ܠܗ، ܩܕ ܡܨܝܐ ܓܪܫܐ ܠܗ. ܡܥܢܝܐ ܐܘܐ ܒܣܡܪܐ ܥܒܪܐ ܝܠܗ ܓܘ ܕܐܘ ܓܓܠܐ ܕܝܗ، ܓܘ ܕܐܘ ܓܓܠܐ ܕܝܗ، ܓܘ ܕܐܝ ܦܢܝܬܐ ܕܝܠܗ ܡܥܒܕܢܘܬܐ ܕܚܝܠܐ ܕܝܗ ܦܠܛܐ. ܐܝܡܢ ܕܝܠܗ ܥܒܪܐ ܓܘ ܕܐܘܐ ܓܓܠܐ ܕܝܗ، ܗܝܓܗ ܡܨܝܐ ܐܝ قطعة مغناطيس ܓܪܫܐ ܠܗ ܝܢ ܢܬܦܐ ܠܗ ܐܘܐ ܒܣܡܪܐ، ܐܘ ܢܦܪ ܡܢܗ ܕܝܗ ܐܘܐ ܒܣܡܪܐ، ܣܒܒ ܚܝܠܐ ܠܐ ܝܠܗ ܒܣ ܚܝܠܐ ܕܢܬܦܬܐ، ܝܠܗ ܚܝܠܐ ܕܢܦܪܬܐ، ܐܦ ܚܝܠܐ ܕܢܬܦܬܐ. ܕܪܫܐ ܕܐܬܐ، ܒܬ ܦܫܩܢ ܠܘܟܘܢ ܡܘܕܝ ܝܠܗ ܚܝܠܐ ܓܓܠܝܐ، ܘܐܬܐ ܠܢ ܚܘܬܡܐ ܕܐܘܐ ܕܪܫܐ.